ହ୍ୟାଲୋ ଫ୍ରେଣ୍ଡସ୍, ନମସ୍ତେ। I Hope ଭଲରେ ଥିବେ ସମସ୍ତେ। ଚାଲନ୍ତୁ ସାଙ୍ଗ, ନୂଆ ଭିଡ଼ିଓ ଷ୍ଟାର୍ଟ ହେଇଯାଇଛି। ଆପଣମାନଙ୍କୁ ଯଦି ଭିଡ଼ିଓଟି ଭଲ ଲାଗେ, ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରନ୍ତୁ ସାଙ୍ଗମାନେ। ପିଙ୍କି, ଉଠ। ପିଙ୍କି। ଭଲସେ ଶୋ, ଭଲସେ ଶୋ। ଖରା ବି ହଉଛେ। ଦେଖନ୍ତୁ, ମୋର୍ ଭାଇଟା ପୁରା ହଲ୍ ଧରୁଛି। ମାନେ ମୋର୍ ଭାଇଟା ପୁରା ହଲ୍ ଧରୁଛି ଖରାରେ, ବହୁତ ଖରା ବି ଦଉଛି ଆଜକା। ଭାତ ଖାଉଛି, ବାସି ପଖାଲ। ତା ସାଙ୍ଗରେ ମୋ ଦିଦିଟା ବି। ଅନ୍ଧାର ଅନ୍ଧାର ଦେଖାଯାଉଛି। ଦେଖନ୍ତୁ ସାଙ୍ଗମାନେ, ଆଜି ପୂଜା ହଉଛି, ଶନୀଶ୍ୱର ପୂଜା। ସାଙ୍ଗମାନେ ଦେଖନ୍ତୁ, ମେଲା ଏଇଠି ଫୁଲ, ଦୀପ, ଧୂପ ଆଉ ଏଇ ସବୁ ପୂଜା ସାମଗ୍ରୀ ଅଛି। ସାଙ୍ଗମାନେ ଦେଖନ୍ତୁ, ଏଇନେ ଆମ୍ବ ପତ୍ର ଦେଖନ୍ତୁ ସାଙ୍ଗମାନେ। ହଉ ସାଙ୍ଗମାନେ ଦେଖନ୍ତୁ, ଏଇଟା ହେଲା ଭେଣ୍ଡି ଲଗା ହେଇଛି, ସେଇଠି ପାଣି ଦିଆ ହଉଛି। ସାଙ୍ଗମାନେ ଦେଖନ୍ତୁ, ସବୁ ମିଶିକି ପାଣି ଦଉଛୁ। ବାଦଲିଆ ପାଗ କରିଛି ସାଙ୍ଗମାନେ ଦେଖନ୍ତୁ। ଦେଖନ୍ତୁ ସାଙ୍ଗମାନେ, କେତେ ଦୂରନୁ ପାଣି ନେଇକି ଆସିଛନ୍ତି। ଦେଖନ୍ତୁ। ଦିଦି କହ, ପାଣି ନେଇକି ଆସିଛ, କେମିତି ଲାଗୁଛି? ବହୁତ ଗରମ। ଦେଖନ୍ତୁ ସାଙ୍ଗମାନେ, ନିଆଁ ଜଳିଲା ଏବେ। ତ ସାଙ୍ଗମାନେ, ଆଜି ପୁରା ଆମେ ବୁଲିବାକୁ ଯାଉଛୁ ଆମ ଘର ଆଡ଼େ। ଏଇନେ ଦେଖନ୍ତୁ, ଏଇ କାର୍ଡକୁ ଜେରକ୍ସ କରିବାକୁ ଯାଉଛୁ, ମାନେ ଏଇ 100 ଟଙ୍କା ଆଉ ଏଇଟା ନେଇକି ଯାଉଛୁ ଏବେ। ଟିକେ ଖରା ବି ଦଉଛି। ରାଜ, ଯେ ଗୁଡଲୁ ଆମକେ ବି ନି ଦେବା। ଏ ଦୀପ୍ତି, ମୋକେ ଦେ। ଦେଖନୁ, ଗୁଡଲୁ ଖେଇ ଦଉଛେ ଯେ, ବଡ଼ମା ଯାଇଥିଲେ ବିହା ଘର ଯେ। ଦୀପ୍ତି, ମୋକେ ଗୋଟେ ଦେ। ଦେ। ଦେନୁ। ନେଇ ଦଉ। ଖାବାଟା ନି ଦେ ମୁଇଁ ତୋକେ। ଦେନୁ ଗୋ। ଭିଡ଼ିଓ ଏକା ନିକଲାନି। ହଁ, ନେଇ ଦେ ମୁଇଁ ତୋକେ। ଦେଖନୁ, ଦେଖ ରେ, ରାଜକେ ଦେଖ ରେ। ହସ, ଦେଖନ୍ତୁ, ଦେଖନ୍ତୁ। ଆହା। ଦେଖନ୍ତୁ, ଖେରିବୁନେ, ଖେରିବୁନେ, ଦେଖ। ଏତ୍କି ଗୁଡ଼ା ହେଲେ ସବୁ ଖଉଛନ୍, ଦେଖନ୍, ଦାଁତ ମଲକଉଛନ୍ ଯେ ବୁଆ। ସବୁ ଲୋକ୍ ଖେଇ ବୁସାମନେ ନା। ଇମାନକେ ସବୁ କୁରକୁରି ଭଲ୍ ଲାଗ୍ସି, ଖାନା ଭଲ୍ ନାଇଁ ଲାଗେ। ଦେଖନ୍, ଘରର୍ ଖାନା ଏକା ଭଲ୍ ନାଇଁ। ଆଉ ଇ ତ ଦେଖନ୍ ପୁରା, ଇ ମାର୍ ଲାଗୁଛେ ମୋର୍ ସାଙ୍ଗେ। ଇଏ ବୁଆ ଗଲା, ଇଏ ବୁଆ ଗଲା ରେ, ଗଲା ରେ କୁରକୁରି। ଗଲା, ଗଲା, ଇଏ ବୁଆ ଗଲା। ଆନ୍ ଫାଲ୍ କର। ଏମାନଙ୍କର ଏ ଦୀପ୍ତି, ଦୀପ୍ତି ରେ, ଆନିଆ। ଏ, ଏଇ। ମ୍ୟାଗି ବନାବା, କୁରକୁରି ଆସଲା। ମ୍ୟାଗି ଅର୍ଡର କରାହେଇଥିଲା, କୁରକୁରି। ଦେଖୁନ୍, ଦେଖୁନ୍। ଦୀପ୍ତି, ଏ ଦୀପ୍ତି, ହେଇ ସାରିଲୁ? ଏଟା ଜରି ବେଟି ଗୋଟେ, ଜରି ବେଟୁ। କେଟା? ଟାଟା ପୁରା। ଟାଟା। ଦେଖନି, ଇଟା ସ୍କୁଟି ଗାଡ଼ିଟା ପୁରା ଅଲଜି ଯାଇଛେ ପାଖେ। ତୋର ପାଲି, ବସ। ଦେଖୁନ୍ ସାଙ୍ଗମାନେ, ଆମେ ଘର୍ ଆଡ଼ନୁ ଆସୁଛେଁ ଏବେ ମୁଇଁ। ଆମର ଦେଖୁନ୍ ତ ସାଙ୍ଗମାନେ, ଏଇଟା ପୁରା ଲିଆ ଥାଲି ଧରିକରି ବସିଛନ୍। ଭଲସେ ଟିକେ ଦେଖାଉନ୍ ତ ଆମର ସାଙ୍ଗମାନଙ୍କୁ। ପ୍ରସାଦ ଟିକେ ଦେଖିବେ, ଅନୁଭବ କରିବେ, ନ ଖାଇଲେ ବି। ଚାର୍ ଭାଇ ଭାଇ ନି ଖାଇମୁ। ଇଟା ମୋର୍ ବଡ଼ ଦିଦି, ଇଟା ମୋର୍ ସାନ ଭଏନ୍, ସାଙ୍ଗମାନେ ଦେଖନ୍। ତାପରେ ମୁଇଁ ହେଲି ମଝିଆ, ତାପରେ ମୋର୍ ଭାଇ। ଏଇଟା ଦେଖନ୍ତୁ, ଖାଉଛନ୍ତି ସାଙ୍ଗମାନେ, ଦେଖନ୍। ପୁରା ଭଲସେ ତ ନେଇ ଦିଶବା ନା ପ୍ରସାଦ। ଏଇଟା ପୁରା ଭୋଗ ହେ। ଗୁଡ଼, ଅଙ୍ଗୁର, ନଡ଼ିଆ, କଦଲୀ, ସେଓ ସବୁ ମିକ୍ସ ହେଇଛେ ସାଙ୍ଗମାନେ। ଶନି ମେଲାର ଭୋଗ ହେ ସାଙ୍ଗମାନେ, ଦେଖୁନ୍। ଆଜି ଆମର୍ ଘରେ ବାପା ବସିଥିଲା ଆଉ ମା। ଏଇଟା ମୋର୍ ଭାଇ ହେ ସାଙ୍ଗମାନେ, ଦେଖୁନ୍। ଭାଇ, ହାଏ କରିଦିଅ। ହାଏ। କେନ୍ତା ଅଛ ସାଙ୍ଗମାନେ କହ। କର ଭାଇ। ମୁଇଁ ବି ତମର ଗୋଟେ ଫ୍ରେଣ୍ଡ ବନବା ଚାହୁଁଛେ। ଆମର୍ ଭାଇକେ ବି ସାଙ୍ଗ ବନେଇ ନିଅନ୍ ସାଙ୍ଗମାନେ। ଦେଖନ୍ତୁ ସାଙ୍ଗମାନେ, ପୁରା ଏଇଟା ନଡ଼ିଆ, ସେଓ, ଏଇଟା ଭଲସେ ତ ଦେଖା ବି ନାଇଁ ଯାଉଥିବା, ବଟ୍ ଅନ୍ଧାର ଦିଶୁଛି ନ। ଦେଖୁନ୍ ଏଇଟା କାଲି, ଏଇଟା ଦେଖୁନ୍ ସାଙ୍ଗମାନେ, ଏଇଟା ଦେଖୁନ୍ ସାଙ୍ଗମାନେ, ନଡ଼ିଆ, ଏଇଟା ସବୁ ଭୋଗ ହେ। ଏଇଟା ଖାଇବା ଲାଗି ବହୁତ ତରସି ଗଲନ, ଖାଇବା ଲାଗି ତରସି ଯାଉଛନ୍ ନାଇଁ ମାନେ। ଏଇଟା ମୋର୍ ମା ଏ ସାଙ୍ଗମାନେ, ଦେଖ। ହଁ, ଖାଇ ସାରଲେ ଖାଇବ, ଆସ ବୋଲୁଛନ୍। ଦେଖୁନ୍ ସାଙ୍ଗମାନେ, ଏଟା ଭୁଲ। ସବୁ ଥାଲି ଗୁଡ଼ା ସବୁ ଖାଇ ଦଉଛନ୍ତି, ଥାଲି ବଡ଼ ପେଟି ଗୁଡ଼ାକ। ହାଏ ସାଙ୍ଗମାନେ, ଏଇଟା ବଡ଼ ଦିଦି, ମୁଇଁ ମଝିଆ, ଏଇଟା ଭାଇ, ତାପରେ ଭଉଣୀ। ଦେଖନ୍ତୁ ସାଙ୍ଗମାନେ, ଖାଉଛି ମୋ ହିରୋଇନଟା, ଲୁଚି ଲୁଚି ଖାଉଛି ଦେଖନ୍ତୁ।